ଦୈବ ବିଚାର କରୁଅଛି ପୁର ସ୍ୱର୍ଣ୍ଣରୁ ବାରତା ଆଣି ବ୍ରହ୍ମ ତେଜ ଶକ୍ତି ଜ୍ଞାନ ଦିଅ ଗୋଟି ଆନନ୍ଦରେ ରୂପ ହରି ସକଳ ବିଧାତା ଘେନିଅଛି ଏକା ପୁର ଏ ସଂସାର ଜାତ ତିନିଏ ବ୍ରହ୍ମାଣ୍ଡ ଖେଲୁଛି ସଂସାର ଯୋଗ ମହିମାଟି ଧ୍ୟାଇ ରୂପ ଯୁଗ ଗୁଣ ଅନୁଭବ ମାନ କରିଲେଟି କର୍ମ ଆଣି ବିଚାରଣ କର ମଣିଷ ଯେ ଜୀବ ସଂସାରରେ ଏକା ବାଣୀ ଏ ଫଳ ଜାତ ନା ସକଳ ଯେ ସିନା ଲେଖିଲେ ମହିମା ସୃଷ୍ଟି କରୁଣା କେଶବ ଅନନ୍ତ ଭିତର ରହିଅଛି ଏ ଉତ୍ପତ୍ତି ବେଦ ବ୍ରହ୍ମା ଜାତ ସକଳ ଯେ ପାଦ ନିର୍ମାଣ କରିଲେ ତେଜ ଗୁରୁ ଜ୍ଞାନ ଦାତା ରଖିଅଛ ଏକା ଆପଣା ମନ ଭିତର ଜଗତ ଠାକୁର ଶୂନ୍ୟ ପାଦ ଧର ଚିତ ଏ ଗମନ କରି ଏକାକ୍ଷର ନାଥ ଜଗତର ପାଦ ଧର୍ମ କଲେ ମହା ସୃଷ୍ଟି କରୁଣା କେଶବ ବାରତା ଦେବ ଅଲେଖ ରମଣ ହୃଦ ଜ୍ଞାନ ମଧ୍ୟ ବାଣୀ ଆଣିଛନ୍ତି ପୁଣି ଜଗତ ଅନେକ ଦେବ ଏମନ୍ତ କର୍ମ କରି ନିରଞ୍ଜନ ପାଦ ବେଦ ମହା ସୃଷ୍ଟି କରୁଣା କେଶବ ଅନନ୍ତ ଭିତର ହେଲାଣି ପ୍ରଭୁ ଉତ୍ପତ୍ତି ଯାହା ମନ ବାଞ୍ଛା ତେଜ କଲେ ଏକା ଶକ୍ତିର ଯେ ନାମ ହରି ଜ୍ଞାନକୁ ବିଚାର ସଂସାରରେ ପୁର ଦେଖିବ ବହା ଶକ୍ତି ମହାବିଚାରଣ ମହାଦେବ ଗୁଣ ମହାଦେବ ମହା ସୃଷ୍ଟି କରତା ବିଚାର ଉଦ୍ବେଗ ସଂସାର ଯାଉଅଛି ଏହି ଭାସି ପୃଥିବୀ ମଧ୍ୟରେ ଅଣାକାର ପୁରେ ଆଦି ଅନ୍ତ ଏ ଭିଆଣ ଲେଖିଛନ୍ତି ପ୍ରଭୁ ଦୟାମୟ ସବୁ ଅନ୍ତର୍ଯ୍ୟାମୀ ଦୀନ ଜନ ସକଳ ବାରତା ଲେଖିଛନ୍ତି ଦାତା କୃପା କର ନାମ ହରି କେଶବ ଅନନ୍ତ ଏ କୃଷ୍ଣ ଗୋବିନ୍ଦ ଚରଣ ଭଜ ବିଚାରି ମହାଦେବ ଶକ୍ତି ମହାରୂପେ ଗଛି ମହାଦେବ ଜ୍ଞାନ ମାନ କରୁଣା କେଶବ ଅନ୍ତର୍ଯ୍ୟାମୀ ପାଦ ଦୟାମୟ ରଖ ଚିହ୍ନ ଯାହା ଶକ୍ତି ଫଳ ମୁକ୍ତିର ଲାଭ ସଂସାରେ ମହିମା ଅଛି ପୃଥିବୀର ଫଳ ଏହି ଯେ ସକଳ ମନ ମହିମାକୁ ଦେଖି ଗୁଣ ଦେବନାଥ କରୁଣା କରିବ ସଂସାରରେ ଜ୍ୟୋତି ବାଣୀ ରଖିଛନ୍ତି ନାଥ ପରୀକ୍ଷାର ପାଦ ଚିତ ଏ ଗୋବିନ୍ଦ ଧ୍ୟାଇ ସତଗୁଣ ମାୟା ପରୀକ୍ଷା ଯେ ଏକା ଲାଗିଛି ମହିମାଲୟ କୃପା କର ଦୀନ ବନ୍ଧୁ ଦୟାମୟ ସଂସାରରେ ଅଟେ ସାର ଏ ସାର ବଚନ କହେ ଦୀନ ଜନ ରୂପ ମହିମାଟି ସୃଷ୍ଟି ଭିଆଣ ଯୋଗରେ ପାପ ଯେ ପଡ଼ିଲେ ପ୍ରମାଦ ହୋଇବ ସୃଷ୍ଟି ଏ ଯୋଗ ଆସନ ଲାଗି ଭଗବାନ ସଂସାରରେ ମାୟା ନୀତି ଗୁଣ ଏ ପରୀକ୍ଷା କରିବେ ତି ଦାତା
सकल विचार करी आनंदे महिमा करो ए दातना जगतर नाथ देव करुणा सागर उत्पत्ति संसार भकतरे भाव रूप ध्याई मन तेज संसार रे फल गुण सृष्टि देखाइला अविधि अनंत लागिछि गोविंद चित करिछन्ति कला ब्रह्मांड ठाकुर विचार करिब संसार को ध्याई गुण सृष्टि देव माया करुणा करिब के करिब माया एका भक्ति भावरे भाव रखिथिले संसार जे नित्यानंद जगत ठाकुर अनेक भीतर रखिछन्ति देवदाता दैव विचारी कर्म कले हरि सकल वारता गुण ध्याइब आपण रखी नारायण शक्तिर विधाता गुण केते बड़ सृष्टि देखाइले नीति जगतर फल मान तेणु पाप लागी नाश हेब सृष्टि न जानिबे नर मान विधाता गढ़िछि सकल जे सृष्टि दिने भांगी देव गर्भ गंजन गर्भ को भांगी देव सबु सृष्टि हेब प्रलय विचारिब दाता मनरे करता अलेखर मन ध्याई गुरुदेव सृष्टि करुणा उत्पत्ति देउछन्ति नाम हरि जगत ठाकुर अनेक भीतर लागिलाणी माया गुण विचारण करी मात्र देव हरि सृष्टि भियानटी जान सकल बारता अनेक जे दाता गर्भगंजन को भांगी केमंत जे पिंड सृष्टि जे तिहार गोविंद रखिले मुक्ति करी ध्यान माया अनेक जे का देवगण मान हरि केमंत भियान रखिबे आपण सृष्टि करिब विचारी देव माया सृष्टि महामाया गोटी अनेक विचार मान गोविंद चरण मुकटिरे गुण लभिबे आपण मान क्यों पाप कर्म पशिअछि जान सकल विचार कर पाप जुगे नाश होइब पृथिवी भांगी जीव सत्य जुग भांगी जीव कली जुग अवतार देखी अनंत जे मुक्ति केमंत भियान कले सकल बारता घेनी कले दाता गर्भगंजन को करी एमंत महिमा ज्योति ओटे बाना स्वर्गरे कले जात एमंच भुवने रखिले आपण पृथिवीर फल सृष्टि देवनाश करिबे विनाश चौदिग पाल आसी ब्रह्मांड को ज्ञान देइले आपण हृदय महिमा किछि जुगिब संसार भांगिब टीवीर के करिब माया गुण पृथ्वी को काल पशिब सुरगाल खाई देव मनुष्य मान
একথা অটই সত্য যুগ সেহি দ্বাপার যুগরে আনি বেদবানা সৃষ্টি কৰাইবে জ্যোতি অলেখ ব্রহ্মাণ্ড আনি গুরু আজ্ঞাত স ব্রহ্মাণ্ডর বীর সত্য যুগে নাম কৃতি বিনাশ করিবে যুদ্ধ যে হইবা মরিଯିବେ লোক ସେହି ବାଛି ବାଛି ନର ଖାଇବେ ସଂସାର ଜଗତର ଜୀବନକୁ ସବୁ ଭାଙ୍ଗି ଦେବେ 64 ଯୁଗ୍ନି କାଟି ଦେବେ ତାହା ସବୁ ବିଚାରଣ କର ମନ ଏ ଭିତର ସତ୍ୟ କି ମିଛ ବୋଲି একথা প্রকাশ করিব সংসার বিখ্যাত হইব পৃথিবী মলয় পবন বহিবটি জাণ সকল মুর্দার পাই বিচার করিব মন এ ভিতর গর্ব গঞ্জনকু ভাঙ্গি ভাঙ্গিবে যে গুণ সত্য নারায়ণ সত্যকু মহিমা চাহি আবরণ সৃষ্টি ভাঙ্গিব উৎপত্তি কেমন্ত রখিবে নাম কেউ কেউ যোগ আসিলানি ভোগ ফলকু মহিমা জ্যোতি জন্মদাতা গুণ লেখিবে আপন মনকু লাগিলা মহি তোষ গুরুদেব আজ্ঞা যে সংসার বিচারণ কর মাত্র দেবদাতা শক্তি ব্রহ্মাণ্ডরে নীতি 14 ব্রহ্মাণ্ড দেব আরত যে জন্ম অনাদির কর্ম বিধাতা লেখিছি সত্য যুগ অবতারে পালন করিলে ব্রহ্মাণ্ড রহিব সত্য একথা বিচার যুগকু সংসার দেখিবটি নর মান কেতে দুঃখ কাল আসিব সংসার ভেদিব সরি বচন এসরি ভিতরে ভেদিব সংসারে পড়িবটি নাম হরি দুর্গন্ধ আসিব মুর্দার পড়িব পড়িଯିବ দিন রাত্রি বিচার মনরে মন্ত ভিতরে লাগিଅଛି লয় মায়া দুর্গন্ধ হইব পৃথিবী সংসার ন রহিব নর একা জগতরে স্বামী মায়া গুণ আনি ଏହି ଅଟେ ସତ୍ୟ ନାମ ସତ୍ୟ ବଚନ କଲି ଯୁଗେ ଜାଣ ଲାଗିଅଛି ମନ ଲେଖା ସଂସାରର ପାଇଁ କେତେ ଦୁଃଖ ଆଣି ଛନ୍ତିଏ ପବନ ବାଣୀ ପବନ ସ୍ୱରୂପ ଆସିଯିବ ଦୁଃଖ ପସରାକୁ ତେବେ ଘେନି সঙ্গতরে সৃষ্টি মায়ার উৎপত্তি দুঃখর কারণ মান গুরু জ্ঞান দাতা ধ্যাইব করতা জগত পৃথিবী জান একাক্ষর মধ্য অনন্ত যে পুর আসিଅছি মন চাহি ত্রিপুর মহিমা অটে জ্যোতির্বানা খাই দিব মহাসৃষ্টি করিবেটি কৃপা অনেক যে দাতা শরণ ভিয়ান মান কেতে কলি যুগে মরিবেটি নর সংসার হইব সুখী সার এ বচন কড়া কড়া গুণ আনিଅছি সবু ধ্যায়ী
ପବନରେ ଦିଗ ପାଲ ଯେ ରଖିବ ରୋଗ ପହଞ୍ଚିବ ରାତ୍ରି। ସତ୍ୟ ଏ ବଚନ କହୁଅଛି ଗୁଣ ଚିମ୍ପାଇ ମନରେ ଲେଖା। ସତ୍ୟ ଗୁଣ ନାମ ଆସିବ ଆପଣ ପୃଥିବୀକୁ କରି ଦେଖା। ଦେଖାଇ ନ ଦେବ ଶିକ୍ଷା ଯେ ପାଇବ ଅନେକ ପସରା ଗୁଣ। ଦେଖ ମହିପାଲ ଚାପିଣ ଆସିବ ପୃଥିବୀର କାଲ ଯମ। କହୁଅଛେ ମହି ବାରମ୍ବାର ସେହି ମାନି ଚଲ ନର ଗଣ। ସଦାଶିବ ଦାସ ଗୋବିନ୍ଦର ପାଦ ମୁକତି ଭଜିବ ନାମ। ଏ କଥା ଯେ ଗୁଣ ଲେଖିବି ଆପଣ ସନୟ ପୁରୁଷ ହୋଇ। ଏକାକ୍ଷର ବାଣୀ ଦେଉଅଛି ଆଣି ସକଲ ମନକୁ ଚାହିଁ। ମାନି ଚଲିଥିଲେ ପୃଥିବୀ ରହିବ ଅଜଣାରେ ଗୁଣ ମାନ। ଯେତେ ପାପ ଅଛି ପୃଥିବୀର ଶକ୍ତି ବଡ଼ ନାହିଁ କିଛି ନାମ। ଗୁଣ ଅଛି ଦାତା କବିତା ବନିତା ଲତା ଯେବେ ଆସେ ଗୀତା। ତେବେ ବନାଇବ ସକଳ ପୃଥିବୀ ଲେଖିବ ମନ ବାରତା। ଗୁରୁଜଣଙ୍କର ଅଲେଖ ବ୍ରହ୍ମାଣ୍ଡ ସୃଷ୍ଟିର ଧ୍ୟାନ ଆଣି। ଗୀତା ଜୀବନିତା କରିବେ ତିଲତା ସର୍ବାଙ୍ଗ ହୋଇଣ ମୁନି। ଯେତେବେଳେ ଗୀତା ଆସିବଟି ଏକା ଏ ମନ ଭିତରେ ରହି। ବେଦମାନେ ଲେଖିଦେବ ଯେ କିମ୍ପାଇଁ ଲେଖିଥିବେ ବ୍ରହ୍ମା କବି। ସକଳ ଯେ ଧ୍ୟାନ ଗୁରୁଦେବ ଜାଣ ବ୍ରହ୍ମାଣ୍ଡ କରତା ରୂପ। ତିନିଏ ବ୍ରହ୍ମାଣ୍ଡ ଲେଖିଦେବ ନର ବିଖ୍ୟାତ ହୋଇବ ସେହି। ସଂସାରର ଯୁଗବାଣୀ ଲେଖା ହୋଇବ ମହାମଣି ଦେଇବେ ଆତ୍ମା ଘେନି ରୂପ ଜ୍ୟୋତିର୍ମୟ। ଆତ୍ମା ଭିତରେ ରହିଥିବ ସକଳ ପୃଥିବୀ ଜ୍ଞାନ ଦେବେ ଦାତା ଗୋଟି ଅନନ୍ତ ଧ୍ୟାନ ସୃଷ୍ଟି। ଲେଖିବେ ମହାଶକ୍ତି ବଳବନ୍ତ ଆତ୍ମା ଯୋଗେଶ୍ୱର। ଲେଖିବେ ଆତ୍ମା ହରିନାଥ ଯାହା ଲେଖିବେ ପୃଥିବୀ ବାରତା। ଜ୍ଞାନ ଦେବ ସୃଷ୍ଟି କଥା ଆତ୍ମା ଲେଖା ଅନନ୍ତ ଯୋଗେଶ୍ୱର ଦେଇଛନ୍ତି ସ୍ୱାମୀ ଅଲେଖ।